ເມື່ອເຮົາຕົ້ມໝູເສັດແລ້ວ ເຮົາກໍນຳໝູເອົາມາສັບໆໆໃຫ້ທົ່ວໝົດທັງແຜ່ນຫຼັງມັນນະຄັບ ເພາະວ່າເວລາທອດຈະໄດ້ພອງໆຄັບ. ເວລາສັບເສັດແລ້ວກໍເອົາເກືອມາໂລຍໆ ແລ້ວກໍຖູໆໆຄັບ ຖູໄປຖູມາຈົນທົ່ວຄັບ ແລ້ວກໍເອົານ້ຳສົ້ມມາລາດໆ ລ້າງເກືອອອກໃຫ້ໝົດນະຄັບ ແລ້ວກໍເອົາມີດມາແລ່ຄັບ ແລ່ໃຫ້ເປັນຕອນບາງໆ ປະມານນິ້ວໂປ້ ຫຼືວ່ານິ້ວຊີ້ນະຄັບ ເພາະເວລາຫັ່ນທອດ ຫຼືວ່າເວລາຈະສັບທຳເມນູແຕ່ລະຢ່າງຈະໄດ້ສະບາຍຂຶ້ນນະຄັບ. ຫຼັງຈາກນັ້ນເຮົາກໍເອົາມາແຊ່ນ້ຳສົ້ມສາຍຊູໄວ້ປະມານ 3 ເຖິງ 5 ນາທີນະຄັບ ແລ້ວກໍເສັດແລ້ວເຮົາກໍເອົາໄປອົບນະຄັບ ຕອນນີ້ ເຮົາຈະເອົາໄປອົບນະຄັບ ອົບນີ້ປະມານ 1 ຊົ່ວໂມງກັບ 30 ນາທີນະຄັບ 1 ຊົ່ວໂມງເຄິ່ງ ແລ້ວກໍໄຟກໍປະມານນີ້ແຫຼະຄັບ ໄມ່ແຮງເກີນໄປ ແລ້ວກໍໄມ່ຄ່ອຍເກີນໄປ. ຫຼັງຈາກທີ່ອົບເສັດແລ້ວ ເຮົາກໍມາດູນະຄັບວ່າຈະອອກມາໜ້າຕາຍັງໄງ. ນີ້ໝູທີ່ເຮົາອົບເສັດແລ້ວຊົ່ວໂມງເຄິ່ງ ກໍຈະໄດ້ປະມານນີ້ ສວຍໆເລີຍຄັບ. ນີ້ໝູທີ່ເຮົາຊິທອດໃຫ້ເບິ່ງເນາະ ມື້ນີ້ເຮົາຊິໄດ້ແບ່ງເຄິ່ງເນາະ ເພາະວ່າຖ້າທອດເບິດນີ້ຍັງຂາຍບໍ່ເບິດເນາະ ຊິແບ່ງເຄິ່ງໜຶ່ງທອດກ່ອນ. ນີ້ເນາະ ໝູທີ່ເຮົາແບ່ງເຄິ່ງແລ້ວ ຊິມາທອດ. ກະຊິປະມານນີ້ແຫຼະເນາະ ທອດໝູ ຖ້າເບິ່ງວ່າຊິເປັນແບບໃດ ທອດອອກມາແລ້ວ. ໃນທີ່ສຸດເຮົາກໍທອດສຸກແລ້ວເນາະ ເຮົາກໍຈະມາເບິ່ງເລີຍໜ້າຕາໝູທີ່ເຮົາທອດສຸກແລ້ວກໍຊິປະມານນີ້ເນາະ ກອບນອກນຸ້ມໃນ. ແລະສຸດທ້າຍນີ້ກໍຂໍຈົບຄລິບພຽງເທົ່ານີ້ເດີ ຂອບຄຸນຄັບ ພີ່ໆນ້າໆທີ່ເຂົ້າມາເບິ່ງ ທີ່ເຂົ້າມາຕິດຕາມຮັບຊົມ.